ପିଲାମାନେ ତମ ସମସ୍ତଙ୍କୁ ମୁଁ ସ୍ୱାଗତ କରୁଛି ମୋ ୟୁଟ୍ୟୁବ ଚ୍ୟାନେଲ। ତ +2 ସେକେଣ୍ଡ ଇୟର ଆର୍ଟ୍ସ ସାଇନ୍ସ କମର୍ସ। ତ ଆର୍ଟ୍ସ ସାଇନ୍ସ କମର୍ସ ପିଲାମାନେ ତ ତମମାନଙ୍କ ପାଇଁ ନେଇ ଆସିଛି 2 ମାର୍କିଆ 3 ମାର୍କିଆର ସିଲେକ୍ସନ କ୍ୱେଶ୍ଚିନ୍ ଆନ୍ସର। ତ ସିଲେକ୍ସନ କ୍ୱେଶ୍ଚିନ୍ ଆନ୍ସର ସହିତ ଆନ୍ସର ମାନେ କ୍ୱେଶ୍ଚିନ୍ ସହିତ ଆନ୍ସର ନେଇ ଆସିଛି ପିଲାମାନେ। ତ ଚାଲ ଆମେ ଷ୍ଟାର୍ଟ କରିବା। ତ ତିନି ତୁଣ୍ଡର ଭୁବନେଶ୍ୱର ବେହେରା ଲିଖିଛନ୍ତି କଣ ନା ବିଷୟ। ତ ଚାଲ ଆମେ ଷ୍ଟାର୍ଟ କରିବା। ମାତ୍ର 15ଟି କ୍ୱେଶ୍ଚିନ୍ ନେଇ ଆସିଛି, ଆଲୋଚନା କରିବା। ପଢ ପିଲାମାନେ। ତ ଏତିକି ଦିନ ଅଛି 2 ମାର୍କ ହେଲେ ଟିକେ ଟିକେ ଦେଖିଦିଅ। ଯୋଉମାନେ ପଢିଛ ଆଉ ଥରେ ତାଙ୍କ ରିଭିଜନ ହେଇଯିବ, ବୁଝିହେଲା। ତ ଚାଲ ଆମେ ଷ୍ଟାର୍ଟ କରିବା। ଭିଡିଓ ଦେଖିବା ପୂର୍ବରୁ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦବା, ବେଲ ଆଇକନକୁ ଦବେଇ ଦବ, ନୂଆ ନୂଆ ନୋଟିଫିକେସନ ପାଇଁ ଲାଇକ୍ ସେୟାର କରିଦବ। ତ ଗୁଡ ମର୍ଣ୍ଣିଂ ସମସ୍ତଙ୍କୁ ପିଲାମାନେ। ଜୟ ଜଗନ୍ନାଥ, ଜୟ ଶ୍ରୀରାମ, ରାଧେ ରାଧେ। ତ ଦେଖିବା ପ୍ରଥମ କ୍ୱେଶ୍ଚିନ୍ କଣ ଦେଇଛି। କଣ କରିବା ଉଦ୍ଦେଶ୍ୟରେ ଅଗଣିତ ପାଣୁ ରାଧୁ ଅଗାଧୁ ବାହାରିଛନ୍ତି? କଣ କରିବା ଉଦ୍ଦେଶ୍ୟରେ? ବିଷୟ ଦେଖ, ଏଇଟା ପଡିଥିଲା 2023 କମର୍ସରେ, 2022 ଆର୍ଟ୍ସରେ, 2023 କମର୍ସରେ, ବୁଝିହେଲା। ତ ଏଇଟା ତମ ମାନଙ୍କର ବି ଆସିପାରେ। ତ ବିଷୟ ତିନି ତୁଣ୍ଡର ଲେଖକ ଭୁବନେଶ୍ୱର ବେହେରା। କଣ କରିବା ଉଦ୍ଦେଶ୍ୟରେ ନା ଛେଳିକୁ କୁକୁର, କୁକୁରକୁ ଛେଳି କରିବା ଉଦ୍ଦେଶ୍ୟରେ ଅଗଣିତ ପାଣୁ ରାଧୁ ଅଗାଧୁ ବାହାରିଛନ୍ତି। ସେମିତି ପରବର୍ତ୍ତୀ କ୍ୱେଶ୍ଚିନ୍। ନିଜ ଆଖି ଦୁଇଟିକୁ ମକଚି ପୁରୋହିତ କଣ କଲେ? ବିଷୟ ତିନି ତୁଣ୍ଡରେ ଲେଖକ ଭୁବନେଶ୍ୱର ବେହେରା। ନିଜ ଆଖି ଦୁଇଟାକୁ ମକଚି ପୁରୋହିତ କଣ କଲେ ନା ଛେଳିର ଲାଞ୍ଜଟିକୁ ହଲାଇ ଦେଖିଲେ। ତାପରେ ଯେଉଁ ଦେଶରେ ଭୋଟଦାତାମାନେ ଶାସନ ସମ୍ବନ୍ଧୀୟ ଜ୍ଞାନରେ ସୁଶିକ୍ଷିତ ଓ ପ୍ରତିନିଧି ବାଛିବା ସମ୍ବନ୍ଧରେ ସଚେତନ, ସେମାନେ କଣ ହେବା ପାଇଁ ଉପଯୁକ୍ତ? ବା କେଉଁ ଦେଶରେ ଭୋଟଦାତାମାନେ ଲୋକ ପ୍ରତିନିଧି ହେବା ପାଇଁ ଉପଯୁକ୍ତ? ଏଇ ଦିଟା ଭିତରୁ ଯୋଉ କ୍ୱେଶ୍ଚିନ୍ ଆସିବ ଆନ୍ସର ଗୋଟେ ହବ, ବୁଝିହେଲା। ତ ଏଇ କ୍ୱେଶ୍ଚିନ୍ ଆସିଥିଲା 2023 କମର୍ସରେ। ତ ଏଇଟା ବି 2023 କମର୍ସରେ, 2023 ଆର୍ଟ୍ସରେ ମଧ୍ୟ ବି ଏଇଟା ଆସିଥିଲା। ତ ବିଷୟ ତିନି ତୁଣ୍ଡରେ ଲେଖକ ଭୁବନେଶ୍ୱର ବେହେରା। ଯେଉଁ ଦେଶରେ ଲୋକେ ଶାସନ ସମ୍ବନ୍ଧୀୟ ଜ୍ଞାନରେ ସୁଶିକ୍ଷିତ, ନିଜ ନାଗରିକ ଅଧିକାର ତଥା ପ୍ରତିନିଧି ବାଛିବାରେ ଗୁରୁତ୍ୱ ସମ୍ବନ୍ଧରେ ସଚେତନ, ସେ ଦେଶମାନଙ୍କରେ ଭୋଟଦାତାମାନେ ଲୋକ ପ୍ରତିନିଧି ହେବା ପାଇଁ ତ ଉପଯୁକ୍ତ। ତ ପିଲାମାନେ ମତେ ଗୋଟେ କମେଣ୍ଟ କରିଥିଲେ କି ପଚାରିଥିଲେ କି ହଲ୍ ଭିତରକୁ ମ୍ୟାଡାମ ଆମେ ଆର୍ଟ୍ସ ସାଇନ୍ସ କମର୍ସ ସମସ୍ତେ ଯିବୁ ଏକା ବେଳେ। ନା ପିଲାମାନେ ସେମିତି ନୁହଁ। ତ ତମ ମାନଙ୍କର ଦେଖିବ ରୁଟିନ ଆର୍ଟ୍ସ ପିଲାଙ୍କର ଗୋଟେ ଦିନ ଥିବ, ଗୋଟେ ଦିନ ଛାଡି ଫାର୍ଷ୍ଟ ଥିବ ସାଇନ୍ସ ପିଲାଙ୍କର 18 ତାରିଖ, ତାପରେ ଗୋଟେ ଦିନ ଛାଡିଥିବ ତା ପରଦିନ ଥିବ ଆର୍ଟ୍ସ ପିଲାଙ୍କର, ବୁଝିହେଲା। ଆର୍ଟ୍ସ ଏବଂ କମର୍ସ, ଆର୍ଟ୍ସ କମର୍ସ ଏକା ସାଙ୍ଗରେ ଯିବ, କିନ୍ତୁ ସାଇନ୍ସଙ୍କର ଗୋଟେ ସେପାରେଟ, ବୁଝିହେଲା। ଏମିତି ତମେ ଯିବ, ତ ଏକା ବେଳେ ସମସ୍ତଙ୍କର ନଥିବ, ବୁଝିହେଲା। ତ ତାପରେ କ୍ୱେଶ୍ଚିନ୍ ଆନ୍ସରକୁ ଯିବା। କେଉଁ ଦେଶରେ ଗୁଣ ଅପେକ୍ଷା ପ୍ରୋପାଗଣ୍ଡା ହିଁ ବିଶେଷ କାମ କରେ? ବା କେଉଁଠାରେ ଗୁଣ ଅପେକ୍ଷା ପ୍ରୋପାଗଣ୍ଡାରେ ଜୟ ହୁଏ? ତ ଏଇ କ୍ୱେଶ୍ଚିନ୍ ବୁଲେଇକି ଆସିପାରେ, ଏଇଟା ଆସିବ ନହେଲେ ଏଇଟା ଆସିବ। ବିଷୟ ତିନି ତୁଣ୍ଡରେ ଲେଖକ ଭୁବନେଶ୍ୱର ବେହେରା। ଯେଉଁ ଦେଶରେ ଜନତା ନିଜ ଅଧିକାର ତଥା କର୍ତ୍ତବ୍ୟ ଜ୍ଞାନ ସମ୍ବନ୍ଧରେ ଅଜ୍ଞ, ସେ ଦେଶ ମାନଙ୍କରେ ଗୁଣ ଅପେକ୍ଷା ପ୍ରୋପାଗଣ୍ଡା ହିଁ ବିଶେଷ କାମ କରେ। ଗଣତନ୍ତ୍ରର ମେରୁଦଣ୍ଡ କିଏ? ବିଷୟ ତିନି ତୁଣ୍ଡରେ ଲେଖକ ଭୁବନେଶ୍ୱର ବେହେରା। ସାମାଜିକ ନ୍ୟାୟ, ଅର୍ଥନୈତିକ ସମତା, ବ୍ୟକ୍ତିଗତ ଅଧିକାର ଓ ବ୍ୟକ୍ତିଗତ ସ୍ୱାଧୀନତା ଲାଭ ସଙ୍ଗେ ସଙ୍ଗେ ସମଷ୍ଟିଗତ ପ୍ରଗତି ଗଣତନ୍ତ୍ରର ମେରୁଦଣ୍ଡ। କେଉଁ ଦେଶରେ ଗୁଣ ଅପେକ୍ଷା ପ୍ରୋପାଗଣ୍ଡା ହିଁ ବିଶେଷ କାମ କରେ? ବିଷୟ ତିନି ତୁଣ୍ଡରେ ଲେଖକ ଭୁବନେଶ୍ୱର ବେହେରା। ପିଲାମାନେ ଏଇଟା 2022 କମର୍ସରେ ଆସିଥିଲା। ଯେଉଁ ଦେଶରେ ଜନତା ଅଧିକାର ତଥା କର୍ତ୍ତବ୍ୟ ଜ୍ଞାନ ବିଷୟରେ କଣ ନା ସେ ଦେଶରେ ଜ୍ଞାନ ବିଷୟରେ ଅଜ୍ଞ, ସେ ଦେଶରେ କଣ ନା ଗୁଣ ଅପେକ୍ଷା ପ୍ରୋପାଗଣ୍ଡା ହିଁ ବିଶେଷ କାମ କରେ। ନେକ୍ସଟ, କେଉଁ କଥାର ଅଭାବ ଥିବା ଯାଏ ଗଣତନ୍ତ୍ରର ସଫଳତା ଆଶା କରିବା ବିଡମ୍ବନା ବୋଲି ଲେଖକ କହିଛନ୍ତି? ନା ବିଷୟ ତିନି ତୁଣ୍ଡରେ ଲେଖକ ଭୁବନେଶ୍ୱର ବେହେରା। ଗଣଶିକ୍ଷା ଗଣଚେତନାର ଅଭାବ ଥିବା ଯାଏ ଗଣତନ୍ତ୍ରର ସଫଳତା ଆଶା କରିବା ବିଡମ୍ବନା ମାତ୍ର। ତାପରେ ଆସିଲା ନେକ୍ସଟ, କେଉଁମାନେ ରାଜନୀତିକ ପଟ ପରିବର୍ତ୍ତନ କରନ୍ତି ବା ଯେଉଁ ପ୍ରତିନିଧିଙ୍କୁ ତରାଜୁ ଧରିବାକୁ ସୁଯୋଗ ମିଳେନି ସେମାନେ କଣ କରନ୍ତି? ବିଷୟ ତିନି ତୁଣ୍ଡରେ
लेखक भुवनेश्वर बेहेरा जो प्रतिनिधि मानकु तराजु धरिबार सुजोग मिलुनी सेमानक मध्यरु केते मांकड़ चित मारी राजनीतिक पट परिवर्तन करुछि। नेक्स्ट गोसाई काहेकि छेली को बोही नहीं जाइथिले विषय तीन तुंडरे लेखक भुवनेश्वर बेहेरा जजमान छेलीटी दान करथिले सांगरे आनिला बेलकु छेलीटा भिडियो टारी होतला तेणु गोसाई छेलीटीकु बोही नहीं जाउथिले। नेक्स्ट पुरोहितक आशीर्वाद ग्रहण करू करू अगाधु कौन कहिथिला विषय तीन तुंडरे लेखक भुवनेश्वर बेहेरा अगाधु कहला अवधाने एमितिया जातीय कुकुरटे कोउठु पाइल भल भुकुछि ना तापरे जेउठी शिक्षित भोटदाता माने उदासीन सेठरे कौन हेबो विषय तीन तुंडरे लेखक भुवनेश्वर बेहेरा जेउठी शिक्षित भोटदाता माने मध्य उदासीन सेठी अनेक क्षेत्र में प्रचारक मानकर ही जय हेउछि। नेक्स्ट काहाकू गणतंत्र कहुए विषय तीन तुंडरे लेखक भुवनेश्वर बेहेरा गणक द्वारा गणक पाई गणक शासन को गणतंत्र कहुए। नेक्स्ट शासन कहले कौन बुझ ना विषय तीन तुंडरे लेखक भुवनेश्वर बेहेरा शासन कहले शासन बा लोकों गणतंत्र शासन को ही बुझाए। तापरे गणतंत्र शासन संपर्क में केउ कथा कहिबार विशेष तात्पर्य नै विषय तीन तुंडरे लेखक भुवनेश्वर बेहेरा गणतंत्र शासन संपर्क में गणक पाई बा गणक हित पाई कथा कहिबार विशेष तात्पर्य नाही। नेक्स्ट गणतंत्र शासन में केउ कथा कल्पना करा जाई न पारे विषय तीन तुंडरे लेखक भुवनेश्वर बेहेरा गणतंत्र शासन में प्रभु किंबा दास शोषक किंबा शोषितर कल्पना करा जाई न पारे। नेक्स्ट गणतंत्र शासन स्वाभाविक परिणति कौन बोली जुक्ति करा जाए विषय तीन तुंडरे लेखक भुवनेश्वर बेहेरा समष्टिगत गणतंत्र शासन स्वाभाविक परिणति बोली कुहा जाए। नेक्स्ट अर्थनैतिक समतार आशा को लेखक कल्पनार विलास बोली कहिबार कारण कौन विषय तीन तुंडरे लेखक भुवनेश्वर बेहेरा पुंजीपतिर विशाल प्रासाद और भिकारीर पत्र कुड़िया तथा रास्ताकड़ मध्य अर्थनैतिक समतार आशा केवल कल्पनार विलास। नेक्स्ट गणतंत्र रे केउपरी व्यवस्था कार्यकारी हेबा असंभव ना विषय तीन तुंडरे लेखक भुवनेश्वर बेहेरा जे जनतार समस्त व्यक्तिगत सीधा सड़क शासनकर्ता हेबे और निज निज को शासन करी बसिबे एपरी व्यवस्था कार्यकारी हेबा असंभव। नेक्स्ट क्वेश्चन पाणु मुरुकी हसी दे गोसाई को कौन कहिला ना विषय तीन तुंडरे लेखक भुवनेश्वर बेहेरा पाणु मुरुकी हसी दे ओळिकी करू करू कहिला गोसाई महाप्रभु एई भोर भोर कुकुराटा को कांधरे बोही कुआड़ को चली छंती बुझेला तो पिला माने ए 2 मार्किया 3 मार्किया एतिके आंसर काहे कि आनिली ना जो माने मूलरू धर आंसर ओरा पढिना अल्प अल्प हेची तो एतिकी पढी कि भी त माने लेखि के पास कर दियो बुझेला तो जो माने तो पढिच भलो अधिक तो जो माने किंतु एक्चुअली एतिके लेखिया कथा न जेहेतु तमन को में अल्प दिन समय रहला तो 2 मार्किया अल्प अल्प नेसी आंसर बुझेला। पाणु बाट काटी जाऊ जाऊ कौन टिप्पणी कला विषय तीन तुंडरे लेखक भुवनेश्वर बेहेरा पाणु सुना खिली पिता दांत दीटा को भल करी निकुटाई बाट काटी जाऊ जाऊ आउ थरे ब्राह्मणक कांध उपरू आखि बुलाई आड़े टिप्पणी छाड़ीदेला। नेक्स्ट राधु गोसाई को प्रणाम करी कौन कहिला विषय तीन तुंडरे लेखक भुवनेश्वर बेहेरा राधु गोसाई को प्रणाम करी कहिला नंदा कुकुरटा को कौन कांधरे बोहिचंती कलिजुगा बोली कौन सब आचार विचार गला। नेक्स्ट राधु बाट काटी जाऊ जाऊ कौन पदे सुनाई देगला विषय तीन तुंडरे लेखक भुवनेश्वर बेहेरा राधु बाट काटी जाऊ जाऊ पदे सुनाई देगला छेली ना बाछुरी हाँ सरग को निशुणी नहीं आउ कौन कहिला ठीक सुना गलानी। नेक्स्ट अगाधु भक्तिभूत प्रणाम जनाई कौन कहला विषय तीन तुंडरे लेखक भुवनेश्वर बेहेरा अगाधु भक्तिभूत प्रणाम टीए कला आउ आशीर्वाद ग्रहण करू करू साप उपरे गोड़ पड़िला परी चमक उठी कहला अवधाने एमिति जातीय कुकुरटीए कोठू पाइल। तो शेष क्वेश्चन पिला माने
ଆଜିର ଜନତା ଜନାର୍ଦ୍ଦନ ଦୁଇ ବିରାଡିଙ୍କ ପରି ପ୍ରତିନିଧିମାନଙ୍କୁ କିପରି ଅନାଇ ରହୁଛନ୍ତି। ବିଷୟ 3 ତୁଣ୍ଡରେ ଲେଖକ ଭୁବନେଶ୍ୱର ବେହେରା। ଆଜିର ଜନତା ଜନାର୍ଦ୍ଦନ ଦୁଇ ବିରାଡିଙ୍କ ପରି ଖାଲି ଓଠ ଚାଟି ଏହି ପ୍ରତିନିଧିମାନଙ୍କୁ ମିଟି ମିଟି କରି ଅନାଇ ରହୁଛନ୍ତି। ତ ବହୁତ ଗୁରୁତ୍ୱପୂର୍ଣ୍ଣ କ୍ୱେଶ୍ଚିନ୍ ଆନ୍ସର। ତ 2 ମାର୍କିଆ 3 ମାର୍କିଆରେ ବି ପଢିବ। ତ ପିଲାମାନେ ଭିଡ଼ିଓଟି ଭଲ ଲାଗିଥିଲେ ଲାଇକ୍ ସେୟାର ସବସ୍କ୍ରାଇବ କରିଦିଅ। ରହୁଛି ଧନ୍ୟବାଦ। ଜୟ ଜଗନ୍ନାଥ।